ܚܙܝܢ̈ܐ ܡܝܩܪ̈ܐ ܘܡܝܩܪ̈ܬܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܡܝܩܪܢܘܟܘܢ ܦܝܠܝܡܘܢ ܕܪܡܘ. ܒܣܒܪܐ ܝܘܢ ܕܐܡܝܢܐܝܬ ܒܚܘܠܡܢܐ ܛܒܐ ܘܚܕܝܐ ܘܦܨܝܚܐ ܝܬܘܢ ܘܡܒܣܘܡܐ ܝܬܘܢ ܒܚܙܝܬܐ ܕܚܘܪܙܐ ܕܦܪܣ ܚܙܘܐ ܕܢܝܢܘܐ. ܐܦ ܒܣܒܪܐ ܝܘܢ ܕܐܡܝܢܐܝܬ ܒܬ ܣܢܕܝܬܘܢ ܠܗܘܢ ܗܕܟܐ ܚܘܪܙܐ ܘܥܒܕܐ ܡܪܕܘܬܢܝܐ، ܗܕܟܐ ܕܥܒܘܕ̈ܐ ܕܡܙܪܘܙܐ ܘܡܩܪܘܒܐ ܝܢܐ ܐܢܐ ܚܘܪܙܐ ܠܐ ܫܠܝ ܡܢ ܠܡܩܪܘܒܐ ܡܠܘܐܐ ܡܘܬܪܢܐ ܘܡܒܣܡܢܐ ܩܐ ܒܢܝ̈ ܥܡܢ ܟܠ ܐܝܟܐ ܕܒܥܡܪܐ ܝܢܐ ܓܘ ܕܐܗܐ ܥܠܡܐ. ܐܦ ܒܣܒܪܐ ܝܘܢ ܕܐܡܝܢܐܝܬ ܒܬ ܣܢܕܝܬܘܢ ܠܗܘܢ ܠܫܢܐ ܐܬܘܪܝܐ ܘܣܦܪܝܘܬܐ ܐܬܘܪܝܬܐ ܒܝܠܦܬܐ ܕܩܪܝܐ ܘܟܬܒܐ ܒܐܗܐ ܠܫܢܐ ܕܝܡܐ، ܘܒܙܒܢܬܐ ܘܩܪܝܬܐ ܕܟܬܒ̈ܐ ܘܡܓܠ̈ܐ ܕܟܐ ܦܠܛܝ ܒܐܗܐ ܠܫܢܐ، ܗܕܟܐ ܕܣܝܘܡܢ ܘܟܬܒܢ ܠܐ ܫܠܝ ܡܢ ܦܪܣܬܐ ܕܥܒܕܐ ܣܦܪܝܐ. ܓܘ ܚܘܪܙܐ ܕܐܕܝܘܡ ܡܚܘܒܐ ܝܘܢ ܕܗܡܙܡܢ ܩܐܠܘܟܘܢ ܒܘܬ ܥܠܡܠܬܐ. ܩܐ ܥܠܡܠܬܐ ܒܠܫܢܐ ܐܢܓܠܝܣܝܐ ܟܐ ܩܪܝ adverb، ܘܒܠܫܢܐ ܥܪܒܝܐ ܟܐ ܩܪܝ الظرف. ܡܘܕܝ ܝܠܗ ܫܘܠܐ ܕܥܠܡܠܬܐ ܓܘ ܬܘܪܨ ܡܡܠܠܐ؟ ܥܠܡܠܬܐ، ܣܓܝܐܢܝܐ ܕܥܠܡܠܬܐ ܝܠܗ ܥܠܡܠܗ. ܚܕܐ ܗܡܙܡܢ ܝܠܗ ܕܟܐ ܡܕܥܝܐ ܠܢ ܒܘܫ ܙܘܕܐ ܒܘܬ ܚܕܐ ܡܠܬܐ، ܗܢܘ ܕܝܢ verb ܐܘ فعل، ܐܘ ܒܘܬ ܚܕ ܫܘܡܗܐ، adjective ܐܘ صفة، ܐܘ ܒܘܬ ܚܕܐ ܥܠܡܠܬܐ ܐܚܪܬܐ ܕܐܝܬ ܓܘ ܡܡܪܐ. ܩܐ ܛܘܦܣܐ ܓܘ ܡܡܪܐ ܒܚܙܢܘܟ ܩܘܕܡܐ، ܐܗܐ ܚܒܪܐ ܩܘܕܡܐ ܥܠܡܠܬܐ ܝܠܗ. ܐܝܡܢ ܕܐܡܪܐ ܝܘܢ ܒܚܙܢܘܟ ܩܘܕܡܐ، ܥܠܡܠܬܐ ܩܘܕܡܐ ܡܕܘܥܐ ܝܠܗ ܐܝܡܢ ܒܬ ܚܙܢܘܟ. ܥܠܡܠܗ ܟܐ ܦܝܫܝ ܦܘܠܝܐ ܠܬܪܝ ܐܕܫ̈ܐ، ܝܥܢܝ ܬܪܝ ܣܗܡ̈ܐ ܪ̈ܫܝܐ. ܐܕܫܐ ܩܕܡܝܐ ܒܚܒܫܐ ܝܠܗ ܡܢ ܚܕܟܡܐ ܗܡܙܡܢ̈ܐ ܕܐܝܬ ܒܠܫܢܢ ܘܕܟܐ ܥܒܕܝ ܠܗ ܫܘܠܐ ܕܥܠܡܠܬܐ. ܐܘ ܐܕܫܐ ܐܚܪܢܐ، ܐܘ ܦܨܠܐ ܐܚܪܢܐ ܒܚܒܫܐ ܝܠܗ ܡܢ ܥܠܡܠܗ ܕܟܐ ܚܫܠܚ ܠܗܘܢ ܡܢ ܚܕ ܫܘܡܗܐ، ܗܢܘ ܕܝܢ ܟܐ ܚܫܠܚ ܠܗܘܢ ܡܢ ܚܕ adjective ܐܘ صفة، ܐܘ ܡܢ ܚܕ ܫܡܐ، ܐܘ ܡܢ ܚܕܐ ܡܠܬܐ. ܒܡܙܝܕܬܐ ܕܗܓܝܢܐ ܐܝܬ، ܝܘܕ ܚܒܨܐ ܬܘ، ܐܝܬ، ܠܦܪܩܬܐ. ܩܐ ܛܘܦܣܐ، ܡܢ ܢܝܚܐ ܒܚܫܠܚ ܥܠܡܠܬܐ ܢܝܚܐܝܬ، ܘܡܢ ܫܦܝܪܐ ܒܚܫܠܚ ܫܦܝܪܐܝܬ، ܘܡܢ ܗܘܢܢܐ ܒܚܫܠܚ ܗܘܢܢܐܝܬ، ܘܫܪܟܐ ܘܫܪܟܐ. ܟܠܗ ܐܢܐ ܗܡܙܡܢ̈ܐ ܒܚܬܡܐ ܝܢܐ ܒܗܓܝܢܐ ܐܝܬ، ܥܠܡܠܗ ܝܢܐ، ܝܢܐ adverbs. ܗܡܙܡܚ ܒܘܬ ܐܕܫܐ ܩܕܡܝܐ ܕܥܠܡܠܬܐ، ܗܢܘ ܕܝܢ ܚܕܟܡܐ ܗܡܙܡܢ̈ܐ ܕܐܝܬ ܒܠܫܢܢ ܘܕܟܐ ܥܒܕܝ ܠܗ ܫܘܠܐ ܕܥܠܡܠܬܐ، ܟܐ ܥܒܕܝ ܠܗ ܫܘܠܐ ܕadverb. ܚܕܟܡܐ ܡܢ ܕܐܢܐ ܗܡܙܡܢ̈ܐ ܟܐ ܡܕܥܝ ܠܕܘܟܐ، ܟܐ ܡܕܥܝ ܕܘܟܐ، place. ܛܘܦܣܐ ܕܥܠܡܠܗ ܕܘܟܐ ܒܚܒܫܐ ܝܢܐ ܠܐܟܐ، ܬܡܐ، ܠܒܪ ܡܢ، ܒܟܠ ܕܘܟܐ، ܠܝܡܝܢܐ، ܠܣܡܠܐ، ܠܩܕܡܐ، ܠܒܬܪܐ، ܘܫܪܟܐ ܘܫܪܟܐ. ܩܐ ܛܘܦܣܐ ܐܝܡܢ ܕܐܡܪܐ ܝܘܚ ܬܘܬܐ ܝܗܘܐ ܠܐܟܐ ܒܣܦܪܐ ܠܒܪܬܐ، ܥܠܡܠܬܐ ܠܐܟܐ ܡܕܘܥܐ ܝܠܗ ܐܝܟܐ ܝܗܘܐ ܬܘܬܐ، ܡܕܘܥܐ ܝܠܗ ܠܕܘܟܐ ܐܝܟܐ ܕܝܡܐ ܬܘܬܐ ܝܗܘܐ ܒܣܦܪܐ ܠܒܪܬܐ. ܚܕܟܡܐ ܥܠܡܠܗ ܟܐ ܡܕܥܝ ܙܒܢܐ ܐܘ ܥܕܢܐ. ܛܘܦܣܐ ܕܥܠܡܠܗ ܙܒܢܐ ܒܚܒܫܐ ܝܢܐ ܐܕܝܘܡ، ܩܘܕܡܐ، ܬܡܠ، ܒܪܫܝܬ، ܗܡܫܐ، ܚܕܟܡܐ ܓܗ̈ܐ، ܟܠ ܟܡܐ ܚܕ، ܗܝܓܗ ܘܫܪܟܐ ܘܫܪܟܐ. ܩܐ ܛܘܦܣܐ ܐܝܡܢ ܕܐܡܪܐ ܝܘܚ ܐܕܝܘܡ ܩܘܒܠ ܠܝ ܚܕܐ ܐܓܪܬܐ ܡܢ ܚܒܪܝ ܓܘ ܢܝܢܘܐ. ܥܠܡܠܬܐ ܐܕܝܘܡ ܡܕܘܥܐ ܝܠܗ ܙܒܢܐ ܐܝܡܢ ܕܩܘܒܠܐ ܠܝ ܐܓܪܬܐ ܕܚܒܪܝ. ܚܕܟܡܐ ܡܢܝܗܝ ܟܐ ܡܕܥܝ ܕܐܟܝܘܬܐ، ܕܐܟܝܘܬܐ. ܩܐ ܛܘܦܣܐ، ܛܘܦܣܐ ܕܥܠܡܠܗ ܕܐܟܝܘܬܐ ܒܚܒܫܐ ܝܢܐ ܪܒܐ، ܩܘܝܐ، ܢܝܚܐ ܢܝܚܐ، ܨܦܝܝ ܘܫܪܟܐ. ܩܐ ܛܘܦܣܐ ܐܝܡܢ ܕܐܡܪܐ ܝܘܢ ܪܒܐ ܦܠܚܐ ܝܠܗ، ܥܠܡܠܬܐ ܪܒܐ ܡܕܘܥܢ ܝܠܗ ܡܘܕܝ ܦܨܠܐ ܕܦܠܚܐ ܝܠܗ. ܘܚܕܟܡܐ ܟܐ ܡܕܥܝ ܟܡܝܘܬܐ، ܛܘܦܣܐ ܕܥܠܡܠ ܟܡܝܘܬܐ ܒܚܒܫܐ ܝܢܐ، ܒܣܐ، ܪܒܐ، ܒܨܘܪܐ، ܚܕܟܐ، ܙܘܕܐ ܘܫܪܟܐ ܘܫܪܟܐ. ܗܕܝܐ ܒܗܡܙܡܚ ܒܘܬ ܐܕܫܐ ܬܪܝܢܐ ܕܥܠܡܠܬܐ، ܗܢܘ ܕܝܢ ܗܘ ܕܟܐ ܚܫܠܚ ܠܗ ܡܢ ܚܒܪ̈ܐ ܐܚܪ̈ܢܐ ܒܡܙܝܕܬܐ ܕܗܓܝܢܐܝܬ، ܝܘܕ ܬܘ ܐܝܬ، ܠܦܪܩܬܝܗܝ. ܩܐ ܛܘܦܣܐ، ܡܢ ܢܝܚܐ ܒܚܫܠܚ ܢܝܚܐܝܬ، ܘܡܢ ܫܪܝܪܐ ܒܐܡܪܚ ܫܪܝܪܐܝܬ، ܘܡܢ ܫܦܝܪܐ ܒܐܡܪܚ ܫܦܝܪܐܝܬ، ܘܡܢ ܓܘܢܝܐ ܒܬ ܐܡܪܚ ܓܘܢܐܝܬ ܘܫܪܟܐ. ܒܠܫܢܐ ܐܢܓܠܣܝܐ، ܐܗܐ ܐܕܫܐ ܕܦܨܠܐ ܕܥܠܡ، ܐܗܐ ܐܕܫܐ ܐܘ ܦܨܠܐ ܕܥܠܡܠܬܐ ܟܐ ܚܬܡ ܒܗܓܝܢܐ LY. ܩܐ ܛܘܦܣܐ، ܩܐ ܢܝܚܐܝܬ ܒܠܫܢܐ ܐܢܓܠܣܝܐ ܝܠܗ slowly. ܫܪܝܪܐܝܬ ܒܠܫܢܐ ܐܢܓܠܣܝܐ ܝܠܗ truly، LY. ܫܦܝܪܐܝܬ ܒܠܫܢܐ ܐܢܓܠܣܝܐ ܝܠܗ beautifully. ܓܘܢܐܝܬ ܒܠܫܢܐ ܐܢܓܠܣܝܐ ܝܠܗ generally ܘܫܪܟܐ ܘܫܪܟܐ. ܐܗܐ ܐܕܫܐ ܕܥܠܡܠܬܐ ܪܒܐ ܫܦܝܪܐ ܝܠܗ. ܘܡܚܙܘܝܐ ܝܠܗ ܕܠܫܢܐ ܕܟܐ ܗܡܙܡܚ ܠܗ ܘܩܪܚ ܠܗ ܘܟܬܒܚ ܠܗ ܓܘ ܚܝ̈ܢ ܝܘܡܝ̈ܐ ܥܬܝܪܐ ܝܠܗ، ܘܠܐ ܝܠܗ ܡܣܟܢܐ ܘܚܪܝܒܐ ܐܝܟ ܕܚܕܟܡܐ ܟܐ ܚܫܒܝ ܘܟܐ ܡܚܫܒܝ. ܐܝܢܐ ܡܦܫܡܢܬܐ ܝܠܗ ܕܪܒܐ ܠܐ ܡܦܠܚܚ ܠܗ ܐܗܐ ܪܘܟܒܐ ܒܠܫܢܐ ܝܘܡܝܐ، ܒܗܝ ܕܒܚܠܛܐ ܦܝܫܐ ܝܘܚ ܡܘܦܪܡܐ ܕܐܗܐ ܚܪܛܡܐ ܕܠܫܢܐ ܥܬܝܩܐ ܝܠܗ، ܐܘ ܕܠܫܢܐ ܐܪܡܝܐ ܝܠܗ ܘܝܩܘܪܐ ܝܠܗ ܠܠܫܢܐ ܘܠܢܬܐ. ܘܗܕܟܐ ܦܝܫܐ ܝܘܚ ܡܘܠܦܐ ܕܐܡܪܚ ܢܝܚܐ ܢܝܚܐ، ܡܢ ܓܒ ܕܐܡܪܚ ܢܝܚܐܝܬ، ܓܠܕܐ ܓܠܕܐ، ܡܢ ܓܒ ܕܐܡܪܚ ܩܠܘܠܐܝܬ، ܘܪܒܐ ܫܦܝܪܐ ܗܘܡܙܡ ܠܘܟ، ܡܢ ܓܒ ܕܐܡܪܚ ܪܒܐ ܫܦܝܪܐܝܬ ܗܘܡܙܡ ܠܘܟ، ܫܪܟܐ ܘܫܪܟܐ. ܒܚܙܝܐ ܝܬܘܢ ܦܘܪܫܘܢܝܐ ܒܝܠ ܕܐܢܝ ܬܪܝ ܦܨܠ̈ܐ ܕܗܡܙܡܬܐ. ܩܕܡܝܬ ܗܡܙܡܚ ܒܘܬ ܕܐܟܝ ܟܐ ܚܫܠܚ ܠܗ ܐܗܐ ܐܕܫܐ، ܐܗܐ ܦܨܠܐ ܕܥܠܡܠܬܐ. ܕܐܟܝ ܟܐ ܚܫܠܚ ܠܗ، ܕܐܟܝ ܟܐ ܬܪܨܚ ܠܗ. ܐܗܐ ܐܕܫܐ ܕܥܠܡܠܬܐ ܟܐ ܚܫܠܚ ܠܗ ܡܢ ܚܕ ܫܘܡܗܐ، ܟܐ ܚܫܠܚ ܠܗ ܡܢ ܚܕ adjective، ܐܘ ܟܐ ܚܫܠܚ ܠܗ ܡܢ ܚܕ ܫܡܐ، noun، ܐܘ ܟܐ ܚܫܠܚ ܠܗ ܡܢ ܚܕܐ ܡܠܬܐ، ܡܢ verb. ܒܡܙܝܕܬܐ ܕܗܓܝܢܐ ܐܝܬ، ܝܘܕ ܚܒܨܐ ܬܘ ܠܦܪܩܬܐ. ܩܐ ܛܘܦܣܐ، ܐܡܝܪܝ ܡܢ ܫܘܡܗܐ ܢܝܚܐ، ܝܥܢܝ ܡܢ adjective ܢܝܚܐ، ܒܚܫܠܚ ܥܠܡܠܬܐ ܢܝܚܐܝܬ. ܐܝܢܐ ܩܢܘܢܐ ܒܐܡܪܐ ܝܠܗ ܕܠܐ ܡܨܚ ܕܚܫܠܚ ܠܗ ܥܠܡܠܬܐ ܚܪܝܫܐ ܡܢ ܫܡܐ ܐܘ ܡܢ ܡܠܬܐ. ܩܕܡܬܐ ܣܢܝܩܐ ܝܘܚ ܕܚܫܠܚ ܚܕ ܫܘܡܗܐ، ܝܥܢܝ ܟܐ ܬܪܨܚ ܚܕ ܫܘܡܗܐ، ܚܕ adjective، ܡܢ ܫܡܐ ܐܘ ܡܢ ܡܠܬܐ، ܘܒܗܝܓܗ ܡܨܚ ܕܚܫܠܚ ܠܗ ܐܗܐ ܪܘܟܒܐ ܕܥܠܡܠܬܐ. ܫܩܠܚ ܚܕ ܛܘܦܣܐ ܕܫܡܐ، ܗܐ؟ ܫܪܚ ܒܚܕ ܛܘܦܣܐ ܕnoun، ܫܡܐ. ܩܐ ܛܘܦܣܐ ܗܘܢܐ، ܚܒܪܐ ܕܗܘܢܐ ܝܠܗ ܫܡܐ. ܠܐ ܡܨܚ ܕܚܫܠܚ ܥܠܡܠܬܐ ܚܪܝܫܐ ܡܢ ܗܘܢܐ. ܩܕܡܬܐ ܣܢܝܩܐ ܝܘܚ ܕܚܫܠܚ ܫܘܡܗܐ، ܝܥܢܝ adjective ܡܢ ܗܘܢܐ، ܗܢܘ ܕܝܢ ܚܫܠܚ ܗܘܢܢܐ، ܘܒܗܝܓܗ ܡܢ ܗܘܢܢܐ ܡܨܚ ܕܚܫܠܚ ܥܠܡܠܬܐ ܗܘܢܢܐܝܬ. ܚܕ ܛܘܦܣܐ ܐܚܪܢܐ، ܐܝܢܐ ܒܐܝܐ ܓܗܐ ܩܐ ܚܕܐ ܡܠܬܐ، ܗܐ؟ ܫܩܠܚ ܚܕܝܐ ܡܠܬܐ، ܩܐ ܛܘܦܣܐ، ܫܩܠܚ ܡܠܬܐ ܕܬܪܨ، ܬܪܘܨܐ. ܠܐ ܡܨܚ ܬܪܨܚ ܥܠܡܠܬܐ ܚܪܝܫܐ ܡܢ ܡܠܬܐ ܕܬܪܨ، ܬܪܘܨܐ. ܩܕܡܬܐ ܣܢܝܩܐ ܝܘܚ ܕܚܫܠܚ ܫܘܡܗܐ ܡܢ ܡܠܬܐ ܬܪܨ، ܗܢܘ ܕܝܢ ܬܪܝܨܐ. ܓܪܓ ܕܚܫܠܚ adjective ܡܢ ܬܪܨ، ܬܪܝܨܐ، ܘܒܗܝܓܗ ܡܢ ܬܪܝܨܐ ܡܨܚ ܕܚܫܠܚ ܥܠܡܠܬܐ ܒܐܡܪܚ ܬܪܝܨܐܝܬ. ܡܢܝܢܐ ܕܥܠܡܠܬ ܒܐܗܐ ܟܝܘܠܐ ܝܢܐ. ܗܢܘ ܕܝܢ ܡܢܝܢܐ ܕܥܠܡܠܬ ܒܚܬܡܐ ܝܢܐ ܒܗܓܝܢܐ ܝܘܕ ܬܘ ܐܝܬ، ܕܠܐ ܬܝܡܐ ܝܢܐ، ܝܥܢܝ ܒܐܡܝܐ ܝܢܐ، ܕܡܨܚ ܡܦܠܚܚ ܠܗܘܢ ܓܘ ܠܫܢܐ. ܠܐܟܐ ܒܝܗܒܢ ܚܕܟܡܐ ܛܘܦܣ̈ܐ. ܡܢ ܫܘܡܗܐ، ܝܥܢܝ ܡܢ adjective، ܚܪܬܐ ܟܐܢܐ، ܕܐܡܪܚ ܟܐܢܐܝܬ. ܛܒܐ، ܕܐܡܪܚ ܛܒܐܝܬ. ܡܢ ܩܠܘܠܐ، ܕܐܡܪܚ ܩܠܘܠܐܝܬ. ܩܐ ܛܘܦܣܐ، ܐܬܐ ܠܗ ܠܟܣܠܝ ܩܠܘܠܐܝܬ. ܝܥܢܝ ܐܬܐ ܠܗ ܠܟܣܠܝ ܒܪܚܛܐ، ܐܬܐ ܠܗ ܠܟܣܠܝ ܒܡܠܝܣܬܐ. ܡܢ ܒܣܝܡܐ، ܐܝܬܠܢ ܒܣܝܡܐܝܬ. ܩܐ ܛܘܦܣܐ ܗܘܡܙܡ ܠܗ ܥܡܝ ܒܣܝܡܐܝܬ. ܗܘܡܙܡ ܠܗ ܥܡܝ ܒܚܕ ܠܫܢܐ ܒܣܝܡܐ. ܡܢ ܫܠܝܐ ܐܝܬܠܢ ܫܠܝܐܝܬ، ܡܢ ܒܝܫܐ ܐܝܬܠܢ ܒܝܫܐܝܬ، ܡܢ ܡܟܝܟܐ ܐܝܬܠܢ ܡܟܝܟܐܝܬ، ܘܫܪܟܐ ܕܫܪܟܐ ܕܛܘܦܣ̈ܐ ܕܚܫܝܠܐ ܡܢ ܫܘܡܗ̈ܐ. ܡܢ ܫܡܗ̈ܐ، ܩܐ ܛܘܦܣܐ ܡܢ ܫܡܢ̈ܐ، ܐܢܫܐ، ܫܩܠܚ ܐܢܫܐ. ܡܢ ܐܢܫܐ ܩܕܡܬܐ ܒܬܪܨܚ ܫܘܡܗܐ ܐܢܫܝܐ، ܘܒܗܝܓܗ ܡܢ ܐܢܫܝܐ ܒܬ ܐܡܪܚ ܐܢܫܐܝܬ. ܡܢ ܬܒܝܠ ܒܬܪܨܚ ܫܘܡܗܐ ܬܒܝܠܝܐ، ܘܡܢ ܬܒܝܠܝܐ ܒܐܡܪܚ ܬܒܝܠܐܝܬ. ܡܢ ܦܪܨܘܦܐ ܒܬܪܨܚ ܦܪܨܘܦܝܐ، ܒܬܪܨܚ ܫܘܡܗܐ ܝܢ adjective ܦܪܨܘܦܝܐ، ܘܒܗܝܓܗ ܡܢ ܦܪܨܘܦܝܐ ܒܐܡܪܚ ܦܪܨܘܦܐܝܬ. ܐܢܐ ܦܪܨܘܦܐܝܬ ܠܐ ܝܘܢ ܚܕܝܐ ܒܡܢܕܝ ܕܐܡܝܪܘܟ. ܘܫܪܟܐ. ܡܢ ܚܡܬܐ، ܗܢܘ ܕܝܢ ܟܪܒܐ، ܒܬܪܨܚ ܫܘܡܗܐ ܚܡܬܢܐ، ܚܡܬܢܐ ܣܘܟܠܐ ܝܠܗ ܟܪܘܒܐ، ܘܒܗܝܓܗ ܡܢ ܚܡܬܢܐ ܒܚܫܠܚ ܥܠܡܠܬܐ ܚܡܬܢܐܝܬ. ܗܘܡܙܡ ܠܗ ܥܡܝ ܚܡܬܢܐܝܬ، ܝܥܢܝ ܗܘܡܙܡ ܠܗ ܥܡܝ ܒܫܪܟܐ، ܘܫܪܟܐ ܘܫܪܟܐ. ܡܢ ܡܠ̈ܐ، ܐܢܝ ܬܪܨܚ ܠܗܘܢ ܡܢ ܡܠ̈ܐ، ܡܢ verbs، ܡܢ ܕܟ̈ܐ، ܕܟܘܝܐ، ܒܬܪܨܚ ܩܕܡܬܐ ܫܘܡܗܐ ܕܟܝܐ، ܘܒܗܝܓܗ ܒܬ ܐܡܪܚ، ܡܢ ܕܟܝܐ ܒܚܫܠܚ ܥܠܡܠܬܐ ܕܟܝܐܝܬ. ܘܡܢ ܪܚܡ، ܪܚܡܐ، ܒܬܪܨܚ ܫܘܡܗܐ ܡܪܚܡܢܐ، ܘܒܗܝܓܗ ܡܢ ܡܪܚܡܢܐ ܒܐܡܪܚ ܡܪܚܡܢܐܝܬ، ܘܫܪܟܐ ܘܫܪܟܐ. ܐܦ ܐܒܗ̈ܬܢ ܩܕܝܡܝ̈ܐ ܟܐ ܡܦܠܚܝ ܗܘܘ ܠܗ ܐܗܐ ܛܘܟܣܐ ܕܥܠܡܠܬܐ. ܝܥܢܝ ܐܦ ܐܒܗ̈ܬܢ ܒܠܫܢܐ ܐܟܕܝܐ ܐܬܘܪܝܐ ܥܬܝܩܐ ܟܐ ܡܦܠܚܝ ܗܘܘ ܠܗ ܐܗܐ ܪܘܟܒܐ، ܐܗܐ ܛܘܟܣܐ ܕܥܠܡܠܬܐ، ܕܒܚܬܡܐ ܝܠܗ ܒܗܓܝܢܐ ܐܝܬ. ܐܝܢܐ ܒܠܫܢܐ ܐܟܕܝܐ ܐܬܘܪܝܐ، ܩܠܐ ܕܐܬܘܬܐ ܬܘ ܕܓܘ ܗܓܝܢܐ ܐܝܬ ܒܘܫ ܩܘܪܒܐ ܝܗܘܐ ܠܩܠܐ ܕܐܬܘܬܐ ܫܝܢ. ܩܐ ܛܘܦܣܐ، ܩܐ ܟܐܢܐܝܬ، ܒܠܫܢܐ ܐܢܓܠܣܢܝܐ ܐܝܬܠܢ justly، ܒܐܟܕܝܐ ܟܐ ܐܡܪܝ ܗܘܘ ܟܐܢܝܫ. ܒܫܘܦܐ ܕܐܬܘܬܐ ܬܘ ܡܬܘܒܐ ܝܢܐ ܫܝܢ، ܟܐܢܝܫ. ܩܐ ܥܙܝܙܐܝܬ، ܗܢܘ ܕܝܢ ܚܝܠܢܐܝܬ، ܒܐܟܕܝܐ ܟܐ ܐܡܪܝ ܗܘܘ ܥܙܝܫ. ܩܐ ܫܢܬܐܝܬ، ܒܐܟܕܝܐ ܟܐ ܐܡܪܝ ܗܘܘ ܫܬܝܫܡ، ܒܡܙܝܕܬܐ ܕܚܕܐ ܡܝܡ ܒܬܪ ܐܬܘܬܐ ܫܝܢ. ܩܐ ܥܠܝܐܝܬ، ܡܢ ܥܠܝܐ، ܒܐܟܕܝܐ ܟܐ ܐܡܪܝ ܗܘܘ ܥܠܝܫ. ܐܢܐ ܗܡܘܢܐ ܝܘܢ ܕܪܒܐ ܡܢܘܟܘܢ ܒܠܕ ܝܢܐ ܒܣܛܘܪܬܐ، ܗܢܘ ܕܝܢ أسطورة ܕܒܪܝܬܐ، ܐܬܘܪ ܒܒܠܝܬܐ، ܕܟܐ ܩܪܝ ܠܗ ܐܝܢܘܡܐ ܥܠܝܫ. ܣܘܟܠܐ ܡܥܢܝܐ ܕܐܝܢܘܡܐ ܥܠܝܫ ܝܠܗ ܐܝܡܢ ܕܥܠܝܐܝܬ، ܘܫܪܟܐ ܘܫܪܟܐ. ܒܣ ܒܘܩܪܐ ܒܐܬܝܐ ܝܠܗ، ܟܐ ܗܘܝܐ ܕܐܗܐ ܪܬܡܐ ܕܫܝܢ، ܕܒܠܫܢܐ ܕܐܒܗ̈ܬܢ ܩܕܝܡܝ̈ܐ، ܒܠܫܢܐ ܐܟܕܝܐ ܐܬܘܪܝܐ، ܟܐ ܗܘܝܐ ܕܐܗܐ ܪܬܡܐ ܠܐ ܝܠܗ ܪܒܐ ܪܚܩܐ ܡܢ ܪܬܡܐ ܕܐܬܘܬܐ ܕܬܘ ܪܟܝܟܬܐ ܕܐܝܬܠܢ ܓܘ ܚܕܟܡܐ ܡܠܝܙ̈ܐ، ܡܟ ܠܝܙܐ ܕܬܚܘܡܐ ܘܛܝܪܐ ܘܕܐܠܩܘܫ. ܓܘ ܠܝܙܐ ܕܛܝܪܐ ܥܠܝܬܐ، ܚܒܪ̈ܢܐ ܕܚܬܡܝ ܒܝܘܕ ܬܘ ܡܟ ܒܝܬܐ، ܗܓܝܢܐ ܐܚܪܝܐ ܟܐ ܦܐܫ ܪܬܝܡܐ ܒܩܠܐ ܕܡܝܢܐ ܠܩܠܐ ܕܐܬܘܬܐ ܫܝܢ. ܗܕܟܐ ܩܐ ܒܝܬܐ ܟܐ ܐܡܪܝ ܒܝܫܐ، ܘܩܐ ܟܬܝܬܐ ܟܐ ܐܡܪܝ ܟܬܝܫܐ ܘܫܪܟܐ. ܒܚܙܝܐ ܝܘܚ ܟܡܐ ܩܘܪܒܐ ܝܠܗ ܐܗܐ ܪܬܡܐ ܠܪܬܡܐ ܡܘܦܠܚܐ ܒܐܒܗ̈ܬܢ ܩܕܝܡܝ̈ܐ. ܐܗܐ ܝܠܗ ܚܕ ܬܚܘܝܬܐ، ܝܠܗ ܚܕ ܙܒܛܘܬܐ، ܕܗܠܐ ܐܝܬܠܢ ܐܣܘܪܐ، ܐܣܘܪܐ ܩܘܝܐ، ܚܠܘܨܐ، ܥܡ ܐܒܗ̈ܬܢ ܩܕܝܡܝ̈ܐ. ܗܠ ܬܦܩܢ ܒܝܘܟܘܢ ܓܘ ܚܕ ܚܘܪܙܐ ܐܚܪܢܐ ܕܦܪܣܚܣܘܬ ܢܝܢܘܐ، ܦܘܫܘܢ ܒܫܠܡܐ. ܡܢܝ ܡܝܩܪܢܘܟܘܢ ܦܝܠܝܡܘܢ ܕܪܡܘ. ܦܘܫܘܢ ܒܫܠܡܐ.